কৃষ্ণ এই গোটিয়ে মাত্র মোর খারাপ অভ্যাস অন্য দেখলে মু সইপারেনি কইদেবি সবু সত কথা মু কইদেবি কଣ ହେଇଛି ଭାଇ কৃষ্ণ তো মা কো 4 দিন জ্বর মেডিসিন টিকে দবা দবার কথা 4 দিন ହେଲା ସେ ଉପାସ ଅଛନ୍ତି କଣ କହୁଛୁ ତମେ ମୋ ମାଆକୁ 4 ଦିନ ହେଲା ଜ୍ୱର ମୋ ମା ମେଡିସିନ ଟିକେ ବି ଖାଇ ଖାଲି ସେତିକି ନୁହେଁ ତମ ସ୍ତ୍ରୀ ତ ମାକୁ ଯାହା ଖାଇବାକୁ ଦଉଛି ମୋ ସ୍ତ୍ରୀ ତାକୁ ଛଡେଇ ଦେଇ ବାହାରେ ଫିଙ୍ଗି ଦଉଛି ହେ ଭଗବାନ ଆଉ ତମ ଅସୁର ଶ୍ୱଶୁର ଲାଟିରେ ଝାଳ ବସି ପାଣି ନଈ ପଡନ୍ତି ତମ ମାଙ୍କର ଏଇ ଅବସ୍ଥାରେ ପାଣି ନେବାକୁ ବାଧ୍ୟ କରୁଛନ୍ତି ଏ ସୁଭଦ୍ରା ମୁଁ ଶୁଣା ଆଉ ତମେ କଣ ଚାହୁଁଛ ତମେ ମାନେ ମୋ ମାଆକୁ ଶାନ୍ତିରେ ବଞ୍ଚିବାକୁ ଦବନି ନା ନା ପୁଅ ହିସାବରେ ମୋ ମା ଥିବ ଲୁହ ମୁଁ ଦେଖିପାରିବି ନେଇଯିବି ମାଆକୁ ମୋ ସାଙ୍ଗରେ ମୁଁ ଏମିତି ଜାଗାକୁ ନେଇଯିବି ଯୋଉଠି ମୋ ମା ସୁଖରେ ରହିବ ଶାନ୍ତିରେ ରହିବ ମୋ ମା ଶାନ୍ତିରେ ରହିବ କୃଷ୍ଣ କୋଉଠି କି ନବ ମୋ ମା ଏଠୁ ବୃଦ୍ଧାଶ୍ରମରେ ରହିବ आपको विश्वास करो मुझे भाई का प्रसाद बुझा होना चाहिए सभी निज आंखें देखी के सभी मां भाई भाई कहते बुढ़ा बुढ़ी के सुख अछती के शांति अछत केवल सेही भाई चाहू मो मां सेही रहिले मत होई के शांति रे मरी वना मो को वृद्धाश्रम को जीवी एठी रहिबी एठी मरिबी एठी मरि गले मो सबटा तोरी कांधरे मो साईकी गले मो आत्माटा रो मरि शांति पाइबो ए मां तो सिमिति कई के मो सही पारी मो छाती फाट दे ए भले से राक्षस वाला अत्याचार तो केते दिन सही से राक्षस में
ଅଛି ଏ କ୍ରିଷ୍ଣା ତ ସାଙ୍ଗରେ ଅଛି ତୋର ପୁଣି କ'ଣ ଅସୁବିଧା ହବ ଚାଲ ମୁଁ ତୋତେ ବୁଢ଼ା ସାଙ୍ଗେ ଦେବି ଚାଲ ତୁ ମା বড় ছড়ানো না হাত ধরতে বলে বাধ্য করনি আরে সময় হাত মারি দেবে তবে মনে হাত বোমা মারি না বোমা বলছি হাত অনেক কেটে আছে जिमी पुआ तो सागरे मो वृद्धाश्रम को जीवी तो जहाँ कहबू मो तो कथा मानिबी माँ परा न मानिबी केमिति ले बाया 4 दिन हेला मते ज्वर हेछि ए पर्यंत मो मेडिसिन खाइनी पेट को दाना कोटे भी जाइनी मुंडा मुले रहउछि 4 दिग मते अंधार दिसुछि चालिबाकू मो गोड़रे बळ नाइ बाया ए दादा आगुरु जेमिति मते तो पिठी रे सुआई खुशी रे घर सारा बुलौथिल एबे टिके सेमिति तोरी पिठी रे सुआई मते तो गाड़ी से नहीं जा ए मां तो मु केमिति गाड़ी देबी कहलो ओ बाया 4 दिन ହେଲା ମୋର ମୋ ଦେହ ଭଲ ନାହିଁ 4 ଦିନ ହେଲା ମୁଁ ବି କିଛି ଖାଇନି ଚାଲିବା ମୋ ଗୋଡ଼ରେ ବି ଭଲ ପାଉନି ओहे उठी आने लो वो माया को छे कोई भी ମା ତ ଭିଡ଼ିଓ ପାଇଁ ସବୁ କହିଲ ଚାଲେ ମୁଁ ମାନୁଛି ତ ଟିକେ କଷ୍ଟ ହବ ହେଲେ ଘର ପାଇଁ ଚାଲି ମୋ ସାଙ୍ଗେ ଗାଡ଼ିରେ ଚାଲ ଚାଲ ମା ମୋ କଥା ଟିକେ ଶୁଣ ଚାଲେ ଚାଲେ ଚାଲ ମା ଚାଲ ମା ଚାଲ
ହଟ୍ ମା ମା ମୋ କଥା ତୋତେ ଶୁଭୁଛି ନା ନାହିଁ ହଟ୍ ହଟ୍